हेलो फ्रेंड्स, हैप्पी राखी पूर्णिमा। मु सकाळु गाधे आसी वर्तमान ठाकुर पूजा करुची। प्रथमे भगवान को राखी बांधिली, तापरे पूजा पाठ सारी राखी थाळी भी रेडी कर देले, कारण पिला माने सब गाधे आसी राखी बांधिबे हाथ रे। नातुनी गाधे आसलेनी, आस एठी की क्या करियो? चल चल, समस्त देखंतु हमरो थाळी रेडी हे सरची। सेमन सब आसी की चंदन लगेबे आउ राखी बांधिबे। से दीटा बेले जीव इंटरसिटी रे झारसुगुड़ा बर्तन ता टिफिन रे कहू छी मते किछ खाद्य पुरे दियो। हं, मु पुरे देबी। ये रेडी हो चती, चालन तो मु रोसे घर के आसले ने। पूजा पाठ सारी एबे मु रोसे घर को आसले, टिके चा करबी। ଚା ସାରିକି ମୁଁ ପୁଣି ଆଜି ଜଲ୍ଦି ରୋଷେଇ କରିବି, କାରଣ ସେମାନେ ବାରଟା ସୁଦ୍ଧା ଖାଇବେ। ଚା ଫୁଟିବା ଭିତରେ ମୁଁ ଚାଉଳକୁ ଟିକେ ପାଣିରେ ଭେଦେଇ ଦଉଛି। ମୁଁ ଯେତେବେଳେ ରୋଷେଇ କରେ ମୁଁ କିଛି ସମୟ ଆଗରୁ ଚାଉଳକୁ କେମିତି ପାଣିରେ ଭେଦେଇ ଦିଏ, ତାପରେ ଆଜି ବି ଜଲ୍ଦି ରୋଷେଇ କରି ପଡିବ। ଡାଲି ବି ଟିକେ ଭେଦେଇ ଦେବି। ଛତୁ ବି ଆଜି ଆସିଛି କିନ୍ତୁ ଆଉ କରିପାରିବିନି, କାରଣ ଏମାନେ ଜଲ୍ଦି ଯିବେ, ତ ମୁଁ ଜଲ୍ଦି ରୋଷେଇ କରିବାକୁ ପଡ଼ିବ। ବର୍ତ୍ତମାନ ମାମୁଁ ଆସିଗଲେ ଗୋଟେ ଡାକେ, ମାସୀ ମାନଙ୍କୁ ଡାକେ, ବାନ୍ଧିବେ ରାକ୍ଷୀ ସମସ୍ତଙ୍କଠୁ। ସେ ନିଜେ ବି ରାକ୍ଷୀ ବାନ୍ଧିବ, ସେଥିପାଇଁ ବ୍ୟସ୍ତ ହେଇଗଲାଣି। ପର୍ସ ଲେଖି ଯାଉ କି ଝାରସୁଗୁଡ଼ା କିଷାନ ଉସକା ପାପା କୁ ବୋଲେ ଉସକା ଟିକେଟ କ୍ୟାନସଲ କରିଦେଙ୍ଗେ। କ୍ୟୁଁ ଜାଙ୍ଗେ ମୁଝେ ଅଚ୍ଛା ନହିଁ ଲଗେ କନା। ଆଜିକାଲି ସବୁ ରାକ୍ଷୀ ବାନ୍ଧିବ କେତେ ଲେଟ୍ରେ। ଠିକ ଆପ ରାଖ ବାନ୍ଧିଲ ଜଲ୍ଦି ନାସ୍ତା। ଆରେ କୁନି ଆନି ଆସ ମୋ ଭଗବାନଙ୍କୁ ବାନ୍ଧିଦେଲି ଗୋଟେ। ନା ନାଇଁ, ସିଏ କାଇଁ ବାନ୍ଧିବ? ସେ ଭାଣିଜୀ ମାନେ ମାମୁଙ୍କୁ ବାନ୍ଧିଦେଲେ, ସେ ତା ନିଜ ହାତରେ ଗୋଟେ ବାନ୍ଧିବ, ତମେ ମାନେ ତାକୁ ବାନ୍ଧିଦିଅ। କେତେ ବର୍ଷ ପରେ ମୁଁ ମୋ ଭାଇକୁ ରାକ୍ଷୀ ବାନ୍ଧିବି ଆଜି। ଆରେ ଚନ୍ଦନ ଚନ୍ଦନ ଲଗେଇ ଦେବୁ, ଫୁଲ ଅଧା ମୁଣ୍ଡରେ ଦେବୁ। କୁନି ଆସି ଆସି ମାସିକୁ ବୁଲା କେଲା।
चंदन हेतले कुने आसा समस्त जल्दी कर दियो बर्तन राखी बांधिबा काम चली छी मम्मी तो थाली तो देखो ना थाली से तो मु धो देखो नंदी फोटो उठ ले मन करो सेलिब्रेशन आपण मानक केमती लागिला निश्चय कमेंट करी कहिबे आउ लाइक करिबे शेयर करिबे सब्सक्राइब करिबे हैप्पी रक्षाबंधन हैप्पी रक्षाबंधन।